ຄລິບນີ້ມີສາລະຈັກໜ່ອຍ, ປະສົບການຈາກຄອບຄົວຂອງຍາຍ ສືບເນື່ອງມາຈາກວ່າລູກຊາຍຕິດທະຫານ, ນີ້ຕິດທະຫານຢູ່ປະເທດມາເລເຊຍເນາະຈ້າ, ອາຍຸກະ 18 ປີບໍລິບູນ. ປະເທດມາເລເພິ່ນຊິສຸ່ມຈັບເອົາຈາກທາງລາຊະການ, ບໍ່ໄດ້ມາຈັບໃບດຳໃບແດງຄືບ້ານເຮົາ. ຄືຖ້າຜູ້ໃດຕິດ ເພິ່ນກະຊິມີຈົດໝາຍຈາກກົມທະຫານສົ່ງໄປບອກວ່າເຮົາຕ້ອງມາຝຶກຢູ່ຄ້າຍໃດ. ກໍຊິບອກວ່າປະເທດມາເລເຊຍເພິ່ນໃຫ້ຕິດທະຫານທັງຜູ້ຍິງ ແລະກະຜູ້ຊາຍ, ຊຶ່ງຕ່າງຈາກປະເທດໄທເຮົາເນາະຈ້າ, ຊິຕິດແຄ່ຜູ້ຊາຍແຄ່ນັ້ນ. ຄ້າຍນີ້ລອບນີ້ລູກຊາຍໄດ້ມາຝຶກຢູ່ປາຮັງ, ແຕ່ວ່າບໍ່ມີຜູ້ຍິງມາຝຶກເນາະຈ້າ, ຜູ້ຍິງເພິ່ນຊິຝຶກຢູ່ KL. ປີນີ້ເພິ່ນຊິຈັບແຍກກັນຜູ້ຊາຍຜູ້ຍິງ. ແຕກຕ່າງຈາກປະເທດໄທເຮົາກໍຄືປະເທດນີ້ເຂົາແຄ່ຊິຝຶກແຄ່ເດືອນ 2 ເດືອນແຄ່ນັ້ນຄ່ະ, ຊິບໍ່ໄດ້ມາຕິດແບບເປັນ 2 ປີຄືບ້ານເຮົາ. ລູກຊາຍມາຝຶກລອບນີ້ຄື 1 ເດືອນເຄິ່ງ, ແຕ່ກໍບໍ່ຮູ້ວ່າພາຍໃນປີນີ້ເດືອນ 10 ເດືອນ 11 ຊິໄດ້ຝຶກອີກເທື່ອໜຶ່ງບໍ່.ຄວາມແຕກຕ່າງຈາກປະເທດໄທເຮົາກໍຄືປະເທດນີ້ເພິ່ນຊິຕິດທັງຜູ້ຍິງ ແລະກະຜູ້ຊາຍ ແລ້ວກະຕິດຕອນອາຍຸ 18 ເນາະຈ້າ. ນີ້ກໍຄືປະສົບການຈາກຄອບຄົວຂອງຍາຍເນາະຈ້າ, ຮູ້ສຶກວ່າເປັນກຽດອີ່ຫຼີຈ້າທຸກຄົນ, ເພາະວ່າປະສົບການແບບນີ້ບໍ່ແມ່ນຜູ້ໃດຊິຖືກໄດ້ງ່າຍໆ. ຖາມຄູຝຶກເພິ່ນຕອນໃຫ້ລູກລົງທະບຽນ, ເພິ່ນບອກວ່າລາວັງຕິດແຄ່ສາມຄົນ, ແຕ່ວ່າບໍ່ໄດ້ມາຝຶກໝ່ອງດຽວກັນດອກຈ້າ, ເພິ່ນແຍກຝຶກຄົນລະໝ່ອງ, ເພາະວ່າແຄ້ມຝຶກທະຫານມັນກະມີແບບປະເທດໄທເຮົາລະເນາະຈ້າ, ມັນຢູ່ຫຼາຍໝ່ອງຫຼາຍທີ່. ລູກຊາຍໄດ້ມາຕິດຢູ່ລັດປາຮັງນີ້ ຖືວ່າໄກຈາກ KL ມາກໆ, ຂັບລົດຈາກບ້ານມານີ້ກະ 5 ຊົ່ວໂມງ ກັບອີກ 5 ຊົ່ວໂມງ. ຖືວ່າເປັນປະສົບການຂອງຄອບຄົວຍາຍ ແລ້ວກະມາເວົ້າເລົ່າສູ່ກັນຟັງເນາະ ວ່າມັນເປັນແບບໃດ. ຂອບຄຸນທຸກໆຄົນທີ່ຮັບຊົມຄລິບຍາຍເດືອນຈົນຈົບ. ສະຫວັດດີຄ່ະ.